ཨི་བོ་ཨ་ཀ་ཤ་ཝ་ཎི་ལིན། ཀ་སྟང་ཤ་ཝ་ཎི་དིས་ཀི་སྒྲོལ་མ་ནི་གནས་ཚུལ་གུན་སན་ན་ཛད། སྲིད་བློན་ན་རེན་དར་མོ་དི་ཨུ་ཏར་པྲ་དེཤ་སི་སམ་བྷལ་རྫོང་ངི་ཨ་ཅུན་ད་ཀམ་བོ་ཡི་ཀ་ཀ་ལི་ཀལ་ཀི་དམ་མན་དིར་རི་ཕི་ཡ་རྨང་རྡོ་བོར་ར་ཛད་དེ་ནོག། ཡང་ཨི་རིང་ལ་མན་དིར་རི་སྤེ་ཅོས་ཏེ་ཡོད་ཁན་ནི་དམ་ཁ་ཀྲོལ་ལ་ཛད་དེ་ནོག། ཨི་ཏུས་སུང་ཤད་ཛད་དེན་ཅིག་སྲིད་བློན་ན་རེན་དར་མོ་དི་ཀལ་ཀི་དམ་མན་དིར་བོ་ཆོས་སི་ལྟེ་གནས་ཆེན་མོ་ཞིག་གྱུར་ཅེས་སི་ནོག་མོལ་ལ་ཛད་དེན་ཅིག་ཨི་ཟུག་མོལ་ལ་ཛད། आज छत्रपति शिवाजी महाराज की जन्म जयंती भी है। ये दिन इसलिए और पवित्र हो जाता है, ज्यादा प्रेरणादायक हो जाता है। आज हम देश में जो सांस्कृतिक पुनरोदय देख रहे हैं, आज अपनी पहचान पर गर्व और उसकी स्थापना का जो आत्मविश्वास दिख रहा है, वो प्रेरणा हमें छत्रपति शिवाजी महाराज से ही मिलती है। मैं इस अवसर पर छत्रपति शिवाजी महाराज के चरणों में श्रद्धापूर्वक नमन करता हूं। इसी कालखंड में हमने विश्वनाथ धाम के वैभव को काशी की धरती पर देखा है। इसी कालखंड में हम काशी का कायाकल्प होते देख रहे हैं। इसी दौर में महाकाल के महालोक की महिमा हमने देखी है। हमने सोमनाथ का विकास देखा है, केदार घाटी का पुनर्निर्माण देखा है। हम विकास भी, विरासत भी, इस मंत्र को आत्मसात करते हुए चल रहे हैं। དེ་རིང་བོད་ཟླ་དང་པོའི་ཚེས་10་ཞག་ག་སྐྱབས་མགོན་རྒྱལ་དབང་འབྲུག་པ་རིན་པོ་ཆེ་མཆོག་དང་སྐྱབས་རྗེ་ཐུགས་སྲས་རིན་པོ་ཆེ་མཆོག་རྣམ་གཉིས་སི་སྐུའི་འཁྲུངས་སྐར་དུས་ཆེན་བརྩི་སྲུང་མཛད་དེན་ཅིག་དང་ནོག། ཨི་དུས་ལེ་ནང་ངི་མཛད་སྒོ་ཆེ་ཤོས་ཤེ་ནཱ་རོ་ཕོ་བྲང་ག་སྐྱབས་རྗེ་ཐུགས་སྲས་རིན་པོ་ཆེ་མཆོག་གི་དབུ་ཁྲིད་དེ་ནང་ང་བརྩི་སྲུང་མཛད་དེ་ནོག། ཨི་དུས་དམག་མི་GOC3rd Infantry Division ནི་མེ་ཇར་ཇེ་ནེ་རལ་མ་དན་རཱཇ་པན་ཌེ་སྐུ་མགྲོན་གཙོ་དང་ལ་དྭགས་རང་སྐྱོང་ཚོགས་པའི་མི་གྲངས་ཉུང་ངུའི་སྐོར་རི་འཛིན་སྐྱོང་གུ་ལམ་མེ་དི་ཨ་ཤུར་དམིགས་བསལ་ལི་སྐུ་མགྲོན་པའི་ཚུལ་ལ་ཐུགས་ས་མཛད་དེ་ནོག། མཛད་སྒོའི་འགོ་འཛུགས་ཀ་སྐྱབས་མགོན་འབྲུག་པ་རིན་པོ་ཆེ་མཆོག་གི་སྐུ་པར་ནཱ་རོ་ཕོ་བྲང་ནེ་ཞུས་ཏེ་སྟིང་ནེ་སྐུ་པར་མཐོང་གྲོལ་རིན་པོ་ཆེ་དང་སྐྱབས་རྗེ་ཐུགས་སྲས་རིན་པོ་ཆེ་མཆོག་ག་སྐུ་སྲུང་མཎྜལ་འདེགས་འབུལ་མཛད་ཅེས་དང་མཉམ་པོ་མཛད་སྒོ་ཚིར་ནང་བཞིན་འགོ་འཛུགས་སོང་སྟེ་ནོག། མཛད་སྒོའི་སྐབས་འབྲུག་པདྨ་དཀར་པོའི་སློབ་གྲྭའི་སློབ་ཕྲུག་གུན་ནི་སྟོད་ལུ་འབྲུག་དགའ་བ་འཁྱིལ་ལི་བཙུན་མ་གུན་ནི་ཆོས་བྲོ་དང་ཚོགས་པ་ཁག་གི་ཕྱོགས་ནེ་རྟེན་འབྲེལ་ལི་མཚོན་བྱེད་ལ་གར་རྩེད་གླུ་དབྱངས་སི་སྒྲིག་རིམ་གཟིགས་ར་ཕུལ་ཏེ་ནོག། ཨེ་རིང་ལ་ཧེ་མིས་དགོན་པའི་སྐུ་ཚབ་དང་འབྲུག་པདྨ་དཀར་པོའི་སློབ་ཕྲུག་གུན་ནི་རིན་པོ་ཆེ་རྣམ་གཉིས་སི་སྐུ་ཚེ་མཛད་རྣམ་མི་སྐོར་ལ་ཤད་ད་མཛད་དེ་ནོག། ཀ་ས་ཏ་ཁྱབ་བསྒྲགས་ཤིག་སན་ན་མཛད། ལེ་རླུང་འཕྲིན་ཁང་ནང་ང་པཱརཊ་ཊའིམ་ཀོ་རེས་པོན་ཌེནཊ་རི་ཕི་ཡ་སྙན་ཞུས་གུན་ལེན་ནིན་ཅིག་དང་ནོག། PTC ཕི་ཡ་རེ་ལྟོས་པ་གུན་ལེ་ཁ་རུ་ཉོ་མ་དུར་བོག་ནུབ་ར་ཁལ་ཙེ་དང་ལི་ཀེར་རེ་ནེ་ཡོང་དགོས་ཏེ་ནོག། ཡང་ཨི་ན་ས་གུན་ནི་གནས་ཚུལ་སལ་ཁན་ཡོང་དགོས་ཏེ་ནོག། PTC ཕི་ཡ་སྙན་ཞུས་གང་ཅེས་སི་སྟིང་ཇུ་ཚེས་གྲངས་ཐོ་རེས་ཡང་ན་ཕེབ་རི་ཚེས་20་བོར་ཏེ་ཡོད་དེ་ནོག། ཞིབ་གསལ་ཨི་ཐོག་ག་ལེ་རླུང་འཕྲིན་ཁང་གནས་ཚུལ་སྡེ་ཁག་ནེ་ཐུགས་རྒྱུས་མཛད་ཉན་ཅེས་ཨིན་ནོག། ལེ་དང་ཉེ་འཁོར་རི་ན་ས་གུན་ནི་ནང་ང་ཁ་བབས་སིན་ཅིག་དང་ཨིན་ནོག། དེ་རིང་ཉི་མ་གང་པོ་གནམ་འཁོར་ཏེ་ལུས་ཏེ་ཨིན་པིན། ཡང་གནམ་ལས་སྐོར་རི་ལས་ཁུངས་སི་ཚོད་ཅོས་ཁན་ནང་བཞིན་དེ་རིང་དང་ཐོ་རེ་སང་ཁ་བབས་ཤེས་སི་ཚོད་ཅོས་ཏེ་ཡོད་དེ་ནོག། National Institute of གསོ་བ་རིག་པ་ NISP ཕ་རི་དཱ་བཱད་ཧ་རི་ཡ་ནའི་ནང་ང་སུ་རཇ་ཀུནཌ་ཨིན་ཊར་ནེ་ཤ་ནལ་ཀྲཱཕྚ་37པའི་ནང་ཁག་ལེན་ཏེ་ནོག། ཨེ་སྒྲིག་རིམ་བོ་ཕེབ་རི་ཚེས་2སི་ཞག་ག་སྲིད་འཛིན་དྲོ་པ་ཏི་མུར་མོས་འགོ་འཛུགས་རྟེན་འབྲེལ་མཛད་དེ་ཕེབ་རི་ཚེས་18དི་ཞག་ག་མཇུག་བསྡུས་ཏེ་ནོག། སུ་རཇ་ཀུནཌ་དགའ་སྟོན་བོ་རྒྱ་གར་རི་ནང་ང་སུ་རཇ་ཀུནཌ་ཧ་རི་ཡ་ནའི་ནང་ང་རྒྱལ་སྤྱིའི་ལྟ་ནེ་མེ་ལ་ཀྲཱཕྚ་ཏི་སྐོར་ལ་ཧ་རི་ཡ་ནའི་སྐོར་ཡང་ལས་ཁུངས་སི་གྲ་སྒྲིག་མཛད་དེ་ཅིག་དང་ནོག། ཨི་དགའ་སྟོན་བོ་1987ནི་ལོའ་འགོ་འཛུགས་ཅོས་ཏེ་ཨི་ནང་ང་རྒྱ་གར་རི་ལག་བཟོ་འཐག་བཟོ་དང་ལུགས་སྲོལ་ལི་རས་ཙོགས་སི་ཐོག་ག་ཕྱུག་པོ་ཡོད་ཁན་བོ་སྟན་ཅེས་ལ་ཨིན་ནོག། ཡང་ཨི་རིང་ལ་རྒྱ་གར་རི་བཟོའི་ཐོག་ག་ཕྱུག་པོ་ཡོད་ཁན་དང་བཟོ་པ་གུན་ནི་རྩལ་གུན་མི་མང་ལ་ན་ས་གཅིག་གི་ནང་སྟན་ཅེས་ལ་གྲ་སྒྲིག་མཛད་དེ་ཅིག་དང་ནོག། National Institute of གསོ་བ་རིག་པའི་ལེ་ནང་ང་རྒྱ་གར་གཞུང་ངི་ཨ་ཡུཤ་ལོན་ཁུངས་སི་ཚབ་ཞུས་ཏེ་ཁག་ལེན་ཏེ་ནོག། ཨི་རིང་ལ་མི་མང་གུན་ལ་ཨམ་ཆིའི་ལུགས་སི་དང་ཨ་ཡུཤ་ལུགས་སི་སྨན་བཅོས་གུན་མཛད་དེ་ནོག། ཨ་ཀ་ཤ་ཝ་ནི་ལེ་ནེ་ད་གནས་ཚུལ་ཐོན།